ኤርትራይ መቅረብ ነገኩም ቴሌቪዝዮን ኤርትርያ ትታብዕ ለለኩም ሓይሳም ወሓይሳት መጣበላትና፣ አሰላሙ ዓለይኩም። ምን እልነት ሌና እግል ዮም ምስ ድሉ ለህላ አክባር እንቀድምልኩም። አክባር ለቀርብልኩም መሐመድ ጅመ መሐመድ አማራና ካሰልፍ ላባይ ርእሱ። እብ መሰምስ ቫይረስ ኮሮና ዐውል ለአዜደው ትጃር ምስዳር ነሰት እቶም። እት አቅሊም ምግብ ምዴርየት ጋላ ናፌ ፊራሮ አክረት ወአሽራት ገብላ። መሽረዕ ሐርስ ገርሰት እግል ስካን ናይለ ድዋራት በከ ሽቅል ካስተግሎም። እብ ቫይረስ ኮሮና ለጸባጠበ 423,000 ለሞተው ህይ 19,000 በጽሐ። አቅሊም ኩበይ ለትቀረረ ዲብ መኔዕ ሰፈር ሸባህ ብሸባህ ጠለቀ። እት ናይጄርያ ሐሽም ቦኮ ሐራም ህጁማት ወስክ ህላ። መክተብ ቃኑን ወንዛም አቅሊም ምግብ እብ ቫይረስ ኮሮና እንዳ አትመሳመሰው ዲብ ሐልፋ ምዕላት ለትረአ ቀሎት ዐውል ዲብ አሳስያይ ሓጃት እግል ልክራዕ ምስዳር እግል ልንሰእ አንበተ። መስኡል ፈሬዕ ኮሎኔል ተስፋ ሚካኤል ተስፋጽዮን እግል ኤሬና ዲብ በሀባይ ሐብሬ፣ እብ አሳስ ውዛረት ትጃረት ወሰናዐት እግል አዋጅ ኢራትዕ ወራታት ትጃረት ዕልብ 125(2002) አሳስ እንደ ወዳ ዲብ ዮም 21 ማርስ ለፈግረት ሐብሬ፣ አንፋሩ ዲብ ለትፈናተ ዕዳጋታት አስመራ እንደ ፈራ፣ ወራታት መራቀበት ክምሰል ወዳ ዲብ ረአስ ለዐውል ለአዜደው ኦሮትከ ክምሰል ለአጅረዩ ኪደት ቃኑን ጀዘ ክምሰል ቀረረቶም ሸርሐ። ለእብ ገሌ ትጃር ግሁፋም ዲብ ሐልፈ 10 አምዕል ለትረአ ወሱክ ዐውል፣ እት ቅርጡጥ፣ አካል፣ በርበሬ፣ ሱከር፣ ዜድ፣ አላት ነዳፈት ወብዕድ ሓጃት እስትህላክየት ክምሰልቱ ለሸርሐ ኮሎኔል ተስፋ ሚካኤል፣ እሊ ዲብ ሸዐብ ጾር ካልቅ ሰበት ዐላ፣ ምስዳር ሻፍገት እግል ትትነሰቱ ምህም ክምሰልቱ አፍሀመ። ምን ሐብሬ ቅስም ናይላ ከርስ ትጃረት ለፈግረት ዲብ ዕለት እንደ አንበተው፣ እት ዕዳጋታት እበ ወደው ተፍቲሽ ምን 70 እስክ 80 ለበጽሖ መአሰሳት ክምሰል ጸበጠው ወጀዘ ክምሰል ቀረረ እተን ኮሎኔል ተስፋ ሚካኤል ተስፋጽዮን ወድሐ። ለእተ ቀደም 20 ፌብራይር ሰነት 2020 ለዐለ ዐውል እንደ አዜዳ ለአዝበያ እንደ በን አለብና ለቤለያ አው ዐፍሽ ለሐብዐያ መአሰሳት እተን ለትነሰአት ምስዳር ምን 3,000 እስክ 25,000 ናቅፋ እብ ማል ጀዛ ምኑ ወኬን ህዬ እስክ ደቢእ መአሰሳት ክምሰል ባጽሐ ዲብ ለሐብር፣ መዋጥኒን ዲብ ዕዳጋታት ለሳድፎም ለትራዘቀ ዐውል ወሱክ ዐውል እንዴ አተሰለው እግል ለሐብሮ አትፋቀደ። እሊ ዲብ ትጃር ትትነሰአ ለህሌት ምስዳር ዲብ ኩሉ አቃሊም ዐድነ ልሸቄ እበ ክምሰል ሀለ ህዬ አትአመረ። ድወል ብዝሓት ምስል ፈርሀት ቫይረስ ኮሮና እብ መትጻባጥ ዲብ ሓጃት እስትህላክየት ዐውል ለአዜደው፣ ለከዘነው አው ለሐብዐው ትጃር ምን ደቢእ መአሰሳት እስክ ሸጢብ ርኩሰት ትጃረት ምስዳር ናስአ ክምሰል ሀለያ ልትአመር። እት አቅሊም ምግብ ምዴርየት ጋላ ነፍሔ ዐዶታት ዳዕሮ ጳውሎስ፣ ሙስጋግ ወዐዲ ባኮካይ መዳንን ከዛን ማይ ነፍሒ ፊራሮ ውድየት አክረት ወአሽራዐት ገብእ ህላ። ፈርዕ ርዝቅ በሐር አቅሊም ምግብ መስኡል ውሕደት ዐማር ዓሳ ዲብ ማይ ጥዑም አሰይዳ ሩታ ሰለሙን ወመስኡል ውሕደት መራቀበት በቃዐት ዓሳ አሰይድ ተስፋ ስላሴ አርአያ እግል ኤሬና ዲብ በሀበው ሐብሬ ለገብእ እለ ወራታት አተላላይ ናይላ ምን ሰነት 2018 እንደ አንበታ ዲብ ክል ሰነት እብ መዓያ ለልትከደም ወራታት ክምሰልቱ ሸርሐው። ለሀደፍ ከዛናት ምን ለብዕ እንዴ ዳፍዐና ለዘርአው ዓሳታት እብ ዋጅብ ክምሰል ልትፋረው ወክም ለዐቡ ክምሰል ተሐቆ ለወድሐ፣ እት ከርስ 17 አምዕል 54 ኪሎ ሜትር አክረት ክምሰል ሸቀው ሐብረው። ፈርዕ ውዛረት ሐርስ ምዴርየት ጋላ ነፍሒ በዓል መቅደረት ሸትል አሰይድ ተስፎም መስፍን እብ ጀህቱ፣ ስካን ለዐዶታት እግል አህምየት ተሸቁል አክረት ዲብ ዕቅበት ማይ ወጨበል እብ ዋጅብ ሰበት ልፍህሞ ለፊራሮ ለለደምዕ ክምሰልቱ እንዴ ሸርሐው፣ እተ ለመጽእ ሸትል ዕጨይ እግል ልሽተሎ በርናምጅ ክምሰል ሀለ ወድሐው። ሕድ ለሸቤ ወራታት ዲብ መዳንን ከዛን ዐዲ ሻኻ ልሰርገል ክምሰል ሀላ ለረከብና ሐብሬ ተአሽር። እት ምዴርየት ገሉጅ ለልትረከብ መሽረዕ ሐርስ ገርሰት ዲብ ረአስላ ሰርጉሎ ለሀላ ለትፈናተ ወራታት እግል ስካን ናይለ ድዋራት በክት ሽቁል ክምሰል ካስተ እግሎም ወዲብ ወጀዶት ጠለባት ሐምለ ወፈዋኪህ ተረት ለአገዴ ክምሰል ሀላ ተሐበረ። ወመቅርሐ ሽቁል ናይላ መሽሩዕ አሰይድ አሚነ ተስፈ ሚካኤል ዲብ በሀበያ ሐብሬ ለመሽሩዕ ለትፈናተ ፈዋኪህ ወሐምለ እንደ አፍራ ጠለብ ዐዳጋ ናይለ ድዋራት ዲብ ወጀዶት ዶር ወዴ ክምሰል ሀለ ዲብ ሸሬሕ፣ ዮም ዓመት ብርክት እተይ ጠማጥም ክምሰል ትረከባ ወ3,000 ኩንታል ዲብ ሸሪከት በናቶም አለቡ ክምሰል ትናዳ ወድሐ። ለመሽሩዕ ዲብ ክል አምዕል ምን ምዴርየት ስነይ ወገሉጅ ለመጽኦ ሐድ 300 ሸቃላይ ክምሰልቡ ለሸርሐ አሰይድ አሚኔ፣ ለመሽሩዕ መጥመጦርለ ዐማር ሐምለ ወፈዋኪህ ዲብ ሸቲል ፍሬ ለለህይብ ዕጨይ፣ እት ተዋብ ንህብ ወሐርስ ከረም እንደ ረከዘ ክምሰል ከድም እለ ህዬ ስካን ተጃርብ እግል ልክሰቦ ክምሰል ሰደዮም አፍሀመ። ሸቃል እብ ተረቶም ለመሽሩዕ ዔማት እተይ እቅትሳድ ሌጠ እንዴ ኢገብእ፣ ተጃርብ መስኖ ዐማር ጀራዲን እግል ልርከቦ ክምሰል ሰደዮም ሸርሐው። ዲብ ምዴርየት መንሱራ ዲብ ለትፈናተ ወእዳራት ደዋይሕ ናይ ድራሰት መአሰሳት አላት ድሉይ ዲብ እንቱ፣ ዕልብ ናይላ እግል እሊ በክት እሊ እብ ዋጅብ እንደ ትናፈዐው እቡ፣ አስክ ለትወቀለት ደረጀት ለበጽሖ ደረሰ ላኪን፣ ምስሉ ለትመጣወር ሰበት ኢኮን፣ እግል አትሓየሶቱ ወመትነፍዖት ምጅተመዕ እግል ዓበዮት ለትመቃራሕ ጅህድ እግል ልግባእ መትፋቀድ ቀርበ። መስኡል ተዕሊም እተ ምዴርየት መምህር መሐመድ እድሪስ፣ እተ ምዴርየት ምን ረውደት እስክ ካልኢት ደረጀት መዳርስ እት ክምሰሌመ በራምጅ ምህሮ እግል ዐባይ ክምሰል ሀለ ሐቆለ ወደሐ፣ ዕልብ ደረሰ እብ ዓመት ናይ አዋልድ አንሳቴ እብ ፍንቲት ድህርት ሰበት ህሌት፣ መአሰሳት ሕኩመት ወምጅተመዕ እብ ትሉሉይ እግል ልክደመ ዲቡ አትፋቀደ። መምቅራሒ ሸቅል እዳረት ምዴርየት መንሱራ አሰይድ የማነ ተስፈ ሚካኤል እብ ጀህቱ፣ ሸዐብ ለድዋራት ለቡቱ መአሰሳት ድራሰት እግል ጠወሮት ወለበንቱ ነዋቀስ እግል አትመሞት ምስዳር ዲብ ነስእ ክምሰል ጸንሐ፣ ምናተ እብ ለትፈናተ አስባብ ለለትሐዜ ፍገሪት ሰበት ኢትረከበት ምኑ፣ መዓወነት ለትፈናተ መአሰሳት እግል ልደቀብ ትፋነ። ምን ሸሪከት ህዬ ዲብ መዳርስ ለልትርኤ ነዋቀስ ለኢተመው መባኒ ዲብ መሻረከት ወአድምዖት ወራታት ደሪስ ወአድረሶት መሻክል ገብኦ ሰበት ህለው ሐል እግል ልግባእ ዲቦም አትፋቀደው። ልጅነት ወጠንየት ኦሎምፒክ ኤረትርያ ዲብ በመጽእ ከረም ሰነት 2020 ዲብ ቶክዮ ያባን እግል ልግባእ መዳሊት ገብእ እግሉ ለጸንሐ ጅግረ ኦሎምፒክ ክምሰል ትራየመ አትአመረት። ለጅግረ ምስምሳ ናይለ እብ ደረጀት ዐለም ሱዱፍ ለህሌት ገሽለት ቫይረስ ኮሮና እተ ተለ ሰነት 2021 እግል ልትዐደ ክምሰል ቀረረ፣ እድንያይት ለጅነት ኦሎምፒክ ዲብ ዮም 24 ማርስ ዲብ ኩለን አንፋር ድወል ዲባ ሓለፈት ተልእከት ክምሰል ሐበረት ወጠንያይ ልጅነት ኦሎምፒክ ኤረትርያ እብ ተውሳክ አትአመረት። እትሊ ቀራር እሊ ለትበጽሐ ርኢስ እድንያይት ለጅነት ኦሎምፒክ ቶማስ ባከ፣ እት ዮም 24 ማርስ ምስል ርኢስ ውዘራእ ጃፓን ሺንዞ አቤ እንዳ ትራከባ፣ እት አህምየት ዐደዮት ናይለ እድንያይ ጅግራ ሐቆላ ወደይ ህድግ ቱ። ክልኢቶም ለሰብ መዝ እተ እግሉ ወደው ህድግ፣ እግለ እብ ብዝሓት ድወል ልትጠለብ ለጸንሐ አትራያም ናይለ ጅግራ ወብዓመት ዓፍየት ለቡ መሳልሕ ሐቆላ ሀድገው፣ እት መደት ከረም ሰነት 2021 እግል ልግባእ ዲብ መፋህመት ባጽሓም ህለው። ካናዳ፣ አሜሪካ ወአውስትራልያ ለልትረከበ ዲን ድወል ብዝሓት ምስል እሊ እብ ደረጀት ዐለም ሱዱፍ ለሀለ ቫይረስ ኮሮና አተላለ አትሌታተን ክምሰል ኢነድአ እት እሙራት ክምሰል ዐለያመ ልትዘከር። እት መዲነት ወዐድ ለነብረው ውላድ ዐዲ ቢዜጋ፣ ሙዲርየት ድባርዋ፣ እብ ማሎም ወነሐሮም ምን ዐዲ ባሮ አስክ ዐዶም ለተአቴ 2 ኪሎ ሜትር ገበይ ረድምየት ለስእኑ ህለው። ለወራት እብ ማሽነሪ ለአሰደ ክምሰልቱ ለሐበረ መስኡል እዳረት ደዋዬሕ ዐዲ ቢዛጌ አሰይድ ገብረሂወት ገብረእዝጋብሄር፣ እብ መዓያ ለልትከደም ወራታት ሰርግሎ ክምሰል ህለው ዲብ ሸሬሕ፣ እተ ከጥሎ ለትረከበ ዐዶታት ሕድ ለሸብህ ምስዳር እግል ልንሳት ላከ። ስካን እብ ተረቶም ለእግሉ ሰርግሎ ለህለው ወራታት አሳናይ እግል ለካጥ እግል መዋሰላት ወጡይ እግል ልግባእ እንደ ትበህለ ሰበት ቱ፣ እት መደት ሐጪር እግል ለአትምሙ እብ መሰባል ሻርኮ ክምሰል ህለው አከደው። ዐዲ ቢዛጌ ምን ድባርዋ ሐድ 13 ኪሎ ሜትር እብ እንክር ቅብለት መውዳቅ ጸሓይ ትትረከብ። ሓይሳም ወሓይሳት መጣበላትና ለእግሉ ትታበል ዐልኩም አክባር ዐቱ ሐቆለ ሐጫር መትዐደይት ዲብ አክባር ካርጅ መታብዐትኩም እንሴ። ዕልብ ናይና እብ ቫይረስ ኮሮና ለጸበጠው ሐድ 423,000፣ ዕልብ ማይቲን ህዬ ሐድ 19,000 ክምሰል ዜዳ ዲብ ቻይና ወኢጣልያ እንደ ትተሌ ሳልሰይት ደረጀት ጻብጠት ለህሌት አሜሪካ እግል ትሕለፍ ለህሌት መቅደረት ዐባይ ክምሰልተ እድንያይት መነዘመት ዓፍየት ሐዘረት። ዲብ ሐልፈ 24 ሰዓት ምነ ሰጀለት ዛሂረት ሐዳስ ናይ ቫይረስ ኮሮና 40 ምን ምእት ምን አሜሪካ ክምሰልቱ ለሐበረት ለመነዘመት፣ አሜሪካ እብ ክሱስ ቴለል ናይለ ሕማም ሐብሬ ዋድሐት እግል ተሀብ ሊካ ቅድምት እተ ህሌት። እብ አሳስ እድንያይ ቀራር ዓፍየት፣ አስክ ዮም 25 ማርስ ዲብ አሜሪካ 54,881 እበ ቫይረስ ክምሰል ጸበጠው ወዝያድ 800 ህዬ ክምሰል ሞተው ተአምረ። እድንያይት መነዘመት ዓፍየት ዲብ እሊ ተሐዚራት ለተአፈግር ዲብ ለህሌት፣ ምጅልስ ውቁል አሜሪካ ዲብ ጋብሆት ናይለ ቫይረስ ለልዕል ናይ 2 ትሪልዮን ዶላር ሰዳይት ማል ቀራር ሕሉፍ ህለ። ሕኩመት ቻይና ዔማት ወመአንበት ገሽለት ቫይረስ ኮሮና ክምሰልተ ለትሸረሕ አቅሉም ኩበይ፣ ዲብ ወሬሕ ጃንዋሪ ሰነት 2020 ለቀረረቱ መንዕ ሰፈር ምን ዮም 25 ማርስ ሸባህ እብ ሸባህ ክምሰል ጠለቀቶ አትአመረት። እብ አሳስ እሊ ዲብ መዲነት ውሃን አግዳ ክጡጥ ጽርግያ ወመዋሰላት ባቡር እብ መደጋግ እግል ክድመት ክሱት ህለ። ሰብ መዝ ቻይና ለገብእ ለሀለ ረፌዕ መንዕ መዋሰላት ምን ወአስክ መዳይን አቅሊም ሁበይ ሌጠ ክምሰልቱ ዲብ ሸርሖ፣ ተጠውራት ዲብ ልትርኤ እግል ልርሐብ ክምሰልቱ አፍሀመው። እምብሊ ኦሮ ምን አግዳ ምሕል ሲያሐት ላቱ መርከዝ እግል ቤጽሐት ክሱት ክምሰል ሀለ ሕኩመት ቻይና ሐበረት። እብ እብ አሳስ ተቅሪር ዓፍየት ለዲብ ወርሕ ዲሰምበር ሰነት 2019 ዲብ ቻይና ለአንበተ ወዲብ ዐለም ፈረት ካልቅ ለህለ ቫይረስ ኮሮና አስክ እለ ሐድ 423,000 ክምሰል ጸበጠው እቡ ወሐድ 19,000 ህዬ ክምሰል ሞተው እቡ ተአምረ። ድወል ምውዳቅ ጸሓይ አፍሪቅያ እብ ዓመት ዲብ ናይጄርያ እብ ፍንቱይ አግደ ፈረት ካልቅ ለህለ ቦኮ ሐራም ዲብ በዕድ ወአግዋሬ ድወል ህጁማት ወስክ ክምሰል ሀለ ትሸርሐ። ለለሸርሐ ሐሽም ዲብ ዮም 24 ማርስ ዲብ ውላየት ዩቤ ዲብ ዴሽ ናይጄርያ እበ ወደዩ ህጁማት ዝያድ 50 ዐስከሪ ክምሰል ትቀተለ እተ ልሸረሕ ዲብ ለህለ ወክድ ቱ። እብ አሳስ ሸርሕ ውዛረት ድፋዕ ናይጄርያ ዕልብ እንዴ ኢትዘክር ዲበ ህጁማት አንፋር ዴሽ ናይጄርያ ክምሰል ቀተለው ወዲብ አህዳፍ ናይለ ሐሽም ክምሰል ረድ ፍዕል ህጁማት ክምሰል ገብአ ተአምረው። እሊ ክእኒ ዲብ ሀለ አንፋር ሐሽም ክምሰልቶም ለሸርሐው ስልሓም ዲብ ዮም 21 ማርስ ዲብ ደውለት ግዋሬ ጫድ ዲበ ለልትረከብ መዐስከር ዴሽ እበ አጅረው ህጁም 92 ምን ዴሽ ጫድ ክምሰል ቀተለው ዔማታት አክባር እግል ሰብ መዝ ናይለ ዴሽ እንዴ ዘክረ ሐብረ። እበ ህጁም ዕልብ አክል ሕድ ለኢደለ መካይን ወዴሽ ጫድ ክምሰል ነዳማ ቃደት ዴሽ ጫድ ሐብረው። ሓይሳም ወሓይሳት መጣብላትና እግል ዮም ምሴ ዱሉይ ለዐለ አክባር ዴለ ታመ። ሰላመት ንትረኤ።